དེ་ནི་ཇུ་ལེ། ཆོས་སྐུ་ཚོགས་པའི་ཕྱོགས་ན་དེ་ནི་ང་ཅག་དག་ས་ཐར་རྩེ་གོ་ཆག་ཚོགས་པ་དེ་ནི་ཁོང་དེ་རིང་ཉིན་སྐྱོང་མཛད་དེ་མཉམ་པོ་མཉམ་པོ་ཨི་གོ་ཆག་པ་ཚང་མ་དེ་ནི་མགུལ་དར་ཕུལ་རེ་ཁོང་ཆོས་སི་སྐུལ་མ་མཛད་ཅེས་སྐོར་ལ་ང་ཅག་ཆོས་སྐུ་ཚོགས་པ་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅན། སྐྱོད་པ་སང་དེ་ནི་ཨི་ཡོ་ང་ཅག་ཁ་ལ་རྩེ་ན་ལོ་མང་པོ་ན་ཕ་ལ་སོང་པ་སང་ལོ་15་ན་ཕ་ལ་ཨི་གོ་ཆག་ང་ཅག་ཆོས་མཛད་དང་པོའི་ནང་ཆག་མ་བཅུག་པ་ལོ་གང་ཕུལ་ལེ་ལེ། སྐྱོད་པ་སང་དེ་ནི་ད་ལོའང་དེ་ནི་ང་ཅག་ཨིན་ན་གོ་ཆག་པོ་དུས་རྒྱུན་ཙོགས་ལ་དེ་ནི་ང་ཅག་དག་ས་ཨི་ང་ཅག་ཞུན་ཡོད་དེ་ནོག། སྐྱོད་པ་སང་དེ་ནི་ཆོས་སྐུ་ཚོགས་པ་སྙིང་ཐག་པ་ན་ང་ཅག་ཁ་ལ་རྩེ་གོ་ཆག་ཚོགས་པ་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅན། ཅི་ཟེར་ན་ཁོང་དེ་ནི་དེ་རིང་ཉིན་སྐྱོང་མཛད་ཅེས་དང་མཉམ་པོ་མཉམ་པོ་ཨི་གོ་ཆག་སྐྱོད་མཁན་ཚང་མ་ལ་དེ་ནི་ཁོང་ང་ཅག་ཨི་ཀ་མགུལ་དར་ན་དེ་ནི་ཁོང་རྗེས་སུ་ཡི་རང་ཞུས་སེ་ཁོང་ཨི་པྲེ་སི་ཌེན་ཊ་ཕྱོགས་ན་ང་ཅག་ཞུ་བ་ཀུན་ལ་སྐྱོད་པ་སང་དེ་ནི་ང་ཨིན་ན་ཞུ་ཨན་མི་མང་ལྷན་རྒྱས་ལ་སོང་པ་སང་ཨི་ང་ཏང་དག་ས་ཨི་གཟུགས་པོ་ང་ཏང་ཨི་དལ་བ་18་འབྱོར་བ་བཅུ་ཚང་མཁན་ནི་མི་ལུས་ཐོབ་ཅེས་ཚོ་མ་དཀགས་པོ་ནོག། དེ་ནི་འོ་དེ་དལ་བ་18་འབྱོར་བ་བཅུ་ཚང་མཁན་ནི་མི་ལུས་པོ་ཐོབ་སེ་སྟིང་ན་དེ་ནི་ང་ཏང་ཨི་ཆུད་ཟོས་ལ་བཏང་ན་ཡ་དོན་དག་མེད་པ་ལ་ང་ཏང་རྒྱག་བཅུག་བཏང་ན་ཡ་དོན་དག་མེད་མཁན་ལ་ཚར་བཅུག་བཏང་ན་དེ་ནི་ཨི་གཟུགས་པོའི་ཀ་ན་ང་ཏང་ཕན་ཐོགས་ནན་མ་ཨི་གཟུགས་པོ་ང་ཏང་ཞག་ཞིག་ཡ་མེ་ཡ་སྲེག་དགོས་སེ་འགྲོ་ཡ་ཨི་གཟུགས་ཤིག་ཆ་དགོས་ན་དེ་ནི་མ་ང་ཏང་ཙོགས་བསོད་བདེ་མེད་མཁན་ཅིག་མེད་ནོག། སོང་པ་སང་དེ་ནི་ང་ཏང་ཨི་གཟུགས་པོ་ཐོབ་པའི་ཀ་ན་ཨི་གཟུགས་པོའི་ན་ཕན་ཐོགས་ན་ནི་དེ་ནི་ཞག་360་ན་ཞག་50་ཙོགས་ཤིག་ཨི་ཆོས་མཛད་དང་པོའི་ནང་ང་ཏང་ཆོས་སྐུལ་མཛད་ཅེས་སོ་མ་སྙིང་ཐག་པ་ན་མ་ན་ཁག་ཅན་ཨིན་ཅ་འདུག། སྐྱོད་པ་སང་དེ་ནི་ཆོས་སྐུལ་ཚོགས་པ་ལ་ཡ་ང་ཅག་ཁ་ལ་རྩེ་གོ་ཆག་ཚོགས་པའི་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅན། ཇུ་ལེ། གསེར་གྱི་ནོར་བུ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། དེ་ནས་དེ་རིང་ང་ཏང་འདི་ག་ཆོས་ཕྱོགས་ཚང་མ་ལ་ན་ནང་པའི་ཆོས་སྐུལ་ཚོགས་པའི་ཕྱོགས་ན་དེ་རིང་ཉིན་སྐྱོང་བའི་སྦྱིན་བདག་མཛད། དེ་ཚང་དེ་ཕི་ཡ་ང་ཅག་ཆོས་ཕྱོགས་ཚང་མའི་ཕྱོགས་ན་དེ་ནས་སྐུ་ཞབས་ཨེཌ་མིན་དབང་རྒྱལ་སཱབ་ནང་དེ་ནས་འདི་ག་མེམ་བར་མེ་རམ་ཆོས་སྐྱིད་ལས་སྐྱོད་དེ་འདུག། ཁོང་ཚང་མ་ལ་ང་ཅག་ཚང་མའི་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅན། རྗེས་སུ་ཡི་རང་ཞུ་ཅན། ཚང་མ་ལ་ཐུགས་རྗེ་ཆེ། དེ་ནས་འདི་ཟུག་སལ་ཅེས་པའི་ཀ་ང་ཅག་ཆོས་ཕྱོགས་ཚང་མ་ལ་ཁེ་ན་མ་སྤོབས་པ་ཡ་སྐྱེས་སྐྱོད་ཅེས་སི་སྤེ་ར་སྐྱོད་དེ་ནོག། དེ་ནས་ང་ཏང་ཚང་མའི་ཕྱོགས་ན་ང་ཏུས་མང་པོའི་མ་ནིན་པ་ལ་དེ་ནས་ཨེཌ་མིན་བཀྲ་ཤིས་དབང་རྒྱལ་སྐུ་མདུན་ལ་ཆོས་ཕྱོགས་ཚང་མའི་ཕྱོགས་ན་འདི་མགུལ་དར་པོ་སལ་བ་ཟ་མེ་རམ་ཆོས་སྐྱིད་ལེ། དེ་ནས་ཉེ་རང་འདི་ག་འོ་བརྒྱལ་རྣམས་སུ་སྐྱོད་ཅེས་པོ་ལ་ང་ཅག་ཆོས་ཕྱོགས་ཚང་མའི་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ། ཚང་མ་ལ་ཐུགས་རྗེ་ཆེ་ཞུ་ལེ། ཡ་ཇུ་ལེ་ཇུ་ལེ། ཡ་ཇུ་ཇུ་ཨེ་ལེ། ཡ་ཇུ་ལེ། ཚང་མ་སྙིང་ཐག་པ་ན་ཐུགས་རྗེ་ཆེ་ཞུ་ནང་པོ་ལེ། ཡ་ཇུ་ཇུ་ཨེ་ལེ། ང་རིག་པ་ང་རིག་པ་ཡ་ཇུ་ཇུ། ཡ་ཇུ་ཇུ། ཡ་ཇུ་ལེ། སྟག་ཚང་པོ་ཚང་པོ་ཉེ་ཇ་ལེ། སྟག་ཚང་པོ་ཚང་པོ། ཡ་ཇུ་ཇུ་ལེ། སྐྱོ་སྐྱོ་སྐྱོ་ག་ལེ་འོ་སྐྱོ་ཚ་ལེ་ཞབས་ཕྱི་ལེ། ཨ་ས་ག་ལེ། ཡ་ཐེང་ཀིའུ། ཨ་ས་སྤེ་ཆོག་ཤིང་ན་ཡ་ལེ། ཡ་ཐེང་ཀིའུ། ཡ་ཇུ་ལེ། मेरा नहीं इसको। སྐྱོ་སྐྱོ་སྐྱོ་ནང་ལེ། ཤོར་ར་ཤོར་ར་ཤོར་ར་ཤོར་ར། རིག་པ་ཐང་ཡིན། ཨ་ལེ། སུ་མའོ། ཤི་ང་ཕོན་ཏར་ཤི། ཨ་ཆ་ང་ཕོན་ཏར་ཕོན་ཏར། བླ་མ་ཐུགས་རྗེ་སྤྲུལ་པའི་སྐུ་ལ་སྐྱབས་སུ་མཆི། ཨོཾ་མ་ཎི་པདྨེ་ཧཱུྃ། ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། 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 བླ་མ་ཐུགས་རྗེ་སྤྲུལ་པའི་སྐུ་ལ་སྐྱབས་སུ་མཆི། ཨོཾ་མ་ཎི་པདྨེ་